ଖାଲି ଟିକେ ଖାଲି ଛାଡ଼ ନା, ଟିକେ ଖାଲି ଛାଡ଼, ଖାଲି ଟିକେ ଛାଡ଼, ରାସ୍ତା ଛାଡ଼। ଥିଲା କି ଆମର ଯେଉଁ ଟ୍ରାଡିସନାଲ କଷ୍ଟ୍ୟୁମ୍ ଅଛି, ତାକୁ ନେଇକି ଆମେ ମଡର୍ଣ୍ଣ ଷ୍ଟାଇଲରେ କେମିତି କରିବା। ଯେମିତି ମୁଁ ଲାଷ୍ଟ ଟାଇମ୍ ନାଗାଲାଣ୍ଡ ଯାଇଥିଲି, ସେଠି ଟ୍ରାଇବାଲ କଷ୍ଟ୍ୟୁମ୍କୁ ସେମାନେ ମଡର୍ଣ୍ଣ ୱେଷ୍ଟର୍ଣ୍ଣ ଷ୍ଟାଇଲରେ ସେମାନେ ଡିଜାଇନ୍ କରିକି ପିନ୍ଧିଲେ, ବହୁତ ସୁନ୍ଦର ଲାଗୁଥିଲା। ଆଜି ବି ମୋତେ କହିଲା କି ତମ ସହଯୋଗ ଦିଦି ନୁହଁ, ମୟୂରଭଞ୍ଜ ମାଟିରେ ଯେଉଁମାନେ ବି ଅଛନ୍ତି, ରିପୋର୍ଟର ଅଛନ୍ତି। କରିବା ପାଇଁ ଟ୍ରାଏ କରୁଛନ୍ତି, ମୁଁ ତାଙ୍କୁ ସପୋର୍ଟ କରିବି, ସେଇଟା ବି ଫ୍ରିରେ। ଆଉ ମୟୂରଭଞ୍ଜ ମହୋତ୍ସବ ତ ଆମର ମୟୂରଭଞ୍ଜ ମହୋତ୍ସବ, ତା ପାଇଁ ତ ମୁଁ ସବୁଦିନ ଟିକେ ରହିଯାଅ ଭାଇ। ତ ମୋତେ ବହୁତ ଖୁସି ଲାଗିଲା, କିଛି ନୂଆ ଟ୍ରାଏ କରୁଛନ୍ତି ସେମାନେ, ଆଉ ସପୋର୍ଟ କରିପାରୁଛି। I Hope ଆଗକୁ ବି ଯେଉଁମାନେ ମୟୂରଭଞ୍ଜ ଭିତରୁ ୟା ପୁରା ଓଡ଼ିଶାରୁ ବି କିଏ କିଛି ନୂଆ କିଛି ଜିନିଷ କରୁଛନ୍ତି, ଆମେ ଟ୍ରାଏ କରିବୁ କରିବା ପାଇଁ। ନାଚ ଗୀତ ଆମ କଲଚର, ତାକୁ ନେଇକି ପୁଣି ୱେଷ୍ଟର୍ଣ୍ଣ ଷ୍ଟାଇଲରେ ନୂଆ ନୂଆ ଜାଗାରେ ଆମେ ପ୍ରେଜେଣ୍ଟ କରିବୁ। I Hope ସମସ୍ତଙ୍କୁ ଦେଖିବାକୁ କେତେ ସୁନ୍ଦର ଡ୍ରେସ୍ ପିନ୍ଧିଛନ୍ତି, ତ ଆଗକୁ ଆହୁରି ଏମିତିକା ନୂଆ ନୂଆ ଡ୍ରେସ୍। ଆଚ୍ଛା, ଆଜିର କଷ୍ଟ୍ୟୁମ୍ ପଛରେ ସିକ୍ରେଟ୍ କାହାର? ମାନେ କିଏ ସଜେଷ୍ଟ କରିଥିଲେ ନା କାହା ପାଇଁ? ସଜେଷ୍ଟ ମାଇରା ଦିଦି ଅଛନ୍ତି, ତ ସିଏ କରେଇଛନ୍ତି, ତ ସିଏ ହିଁ କରେଇଛନ୍ତି। ଆଉ ମୁଁ ଫାର୍ଷ୍ଟ ଟାଇମ୍ ଏମିତି ବର ବେଶ ଭଳିଆ ହେଇଛି, ନୂଆ କିଛି ଲୁକ୍, ବହୁତ ଭଲ ଲାଗୁଛି। ଭାଇ, ଏତେ ସାରା ଦର୍ଶକ ଅଛନ୍ତି, ଏତେ ଦିନ ପରେ ପୁଣି ଆସିଛନ୍ତି, ପୁଣି ପଳେଇବେ କେବେ? ହଁ, ମୁଁ ନେକ୍ସଟ ଲଣ୍ଡନ ଯାଉଛି। ଆଉ ମୟୂରଭଞ୍ଜ ମହୋତ୍ସବ ଏଇଟା ମୋର ସେକେଣ୍ଡ ଟାଇମ୍ ହେଲା। ଫାର୍ଷ୍ଟ 8 ତାରିଖ ଦିନ ବି ଆସିଥିଲି, ଆଜି ବି ଆସିଛି। ଆଉ ୟା ପରେ ଆମେ ଯିବା, କାଲି ତ ସରିଯାଉଛି ଉତ୍ସବ, ତାପରେ ଆମେ ଯିବା ହଂକଂ, ନେକ୍ସଟ ଅଛି। ଆଗକୁ କ'ଣ ବ୍ରେକିଂ ନ୍ୟୁଜ୍ ଦେବେ ଲବ ହାଁସଦା? ବ୍ରେକିଂ ନ୍ୟୁଜ୍ ସେମିତି କିଛି ନାହିଁ, ବଟ୍ ନେକ୍ସଟ ସବୁ କଣ୍ଟେଣ୍ଟ ହିଁ ଆସିବ। ସଟେଷ୍ଟ କହୁଛି, hottest, coldest place in the world ଯାଉଛି ମୁଁ, ଯେଉଁଠିକି ଦୁନିଆର ସବୁଠୁ ଥଣ୍ଡା ଜାଗା। ତ ଯେମିତି ମୋର ଆଗରୁ କଣ୍ଟେଣ୍ଟ ଇଣ୍ଟରେଷ୍ଟିଂ ଆସୁଥିଲା, ମୁଁ ଆଗକୁ ଇଣ୍ଟରେଷ୍ଟିଂ କଣ୍ଟେଣ୍ଟ ହିଁ ବନେଇବି। ମୁଁ ଉପରକୁ ହିଁ ଯିବି, ତଳକୁ ତ ଖସିବାର ଏଇନା ନାହିଁ। ସକିଂ କେତେବେଳେ ବି କ'ଣ ଦେଇ ଦେଇପାରେ। ଏବେ ରିସେଣ୍ଟଲି ମୁଁ ନାଗାଲାଣ୍ଡରେ ବହୁତ ୟୁଟ୍ୟୁବରମାନଙ୍କ ସହିତ କୋଲାବରେସନ୍ କରିଛି, ବଡ଼ ବଡ଼, ତ ଆପଣ ଦେଖିବେ। ଆଉ ସେମାନଙ୍କୁ ବି ଓଡ଼ିଶା ଆଣିବାର ପ୍ଲାନ୍ ଅଛି। ଆଚ୍ଛା, ଆପଣ ଯେଉଁ ସାନ୍ତାଳୀ ଭାଷା ଗୋଟେ ଅଛି, ଆଜ୍ଞା। ଆମେ ଯେମିତି ସେଇ ଭାଷାରେ ଆପଣଙ୍କୁ ଦର୍ଶକ ଆଜ୍ଞା, ନିହାତି। ମୟୂରଭଞ୍ଜ। ᱛᱚ ᱡᱚᱦᱟᱨ ᱜᱮ ᱥᱟᱱᱟᱢ ᱠᱚ, ᱤᱧ ᱞᱚᱵᱚ ᱦᱟᱸᱥᱫᱟ᱾ ᱡᱟᱦᱟᱸᱭ ᱠᱚᱜᱮ ᱤᱧᱟᱹᱜ ᱵᱷᱤᱰᱤᱭᱳ ᱱᱤᱛᱚᱝ ᱯᱮ ᱧᱮᱞᱮᱜᱼᱟ, ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱛᱮᱦᱮᱧ ᱢᱚᱭᱩᱨᱵᱷᱚᱸᱡᱽ ᱢᱚᱦᱳᱛᱥᱚᱵ ᱨᱮ ᱦᱮᱡ ᱦᱩᱭ ᱞᱮᱱᱟ᱾ ᱛᱮᱦᱮᱧ ᱥᱟᱱᱛᱟᱲ ᱯᱨᱳᱜᱨᱟᱢ ᱥᱮᱱᱚᱜ ᱠᱟᱱᱟ᱾ ᱵᱮᱝᱜᱚᱞ ᱠᱷᱚᱱ ᱟᱵᱚ ᱟᱨᱴᱤᱥᱴ ᱠᱤᱱ ᱦᱮᱡ ᱟᱠᱟᱱᱟ, ᱥᱤᱝᱜᱟᱨ ᱵᱟᱲᱟᱭ ᱜᱮᱭᱟ ᱯᱮ, ᱩᱱᱠᱩᱣᱟᱜ ᱯᱟᱨᱯᱷᱚᱨᱢᱮᱱᱥ ᱥᱮᱱᱚᱜ ᱠᱟᱱᱟ᱾ ᱟᱨ ᱛᱮᱦᱮᱧ ᱦᱮᱡ ᱟᱠᱟᱱᱟ ᱱᱚᱰᱮ, ᱤᱧ ᱦᱚᱸ ᱮᱱᱡᱚᱭ ᱜᱤᱭᱟᱹᱧ᱾ ᱟᱨ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ ᱱᱚᱣᱟ ᱡᱟᱦᱟᱸ ᱢᱚᱭᱩᱨᱵᱷᱚᱸᱡᱽ ᱢᱚᱦᱳᱛᱥᱚᱵᱽ ᱢᱮᱱᱟᱜᱼᱟ, ᱱᱚᱰᱮ ᱢᱚᱦᱟᱱᱛᱚ ᱦᱩᱭᱮᱱᱟ ᱠᱚ, ᱛᱟᱨᱯᱚᱨᱮ ᱵᱷᱮᱜᱟᱨ ᱵᱷᱮᱜᱟᱨ ᱡᱟᱭᱜᱟ ᱨᱮ ᱡᱷᱩᱢᱟᱹᱨ ᱥᱮᱨᱮᱧ ᱦᱩᱭᱮᱱᱟ, ᱦᱚ ᱥᱮᱨᱮᱧ ᱦᱩᱭᱮᱱᱟ, ᱩᱲᱤᱭᱟᱹ ᱥᱮᱨᱮᱧ ᱦᱩᱭᱮᱱᱟ, ᱚᱱᱟ ᱥᱟᱶᱛᱮ ᱥᱟᱱᱛᱟᱲ ᱡᱚᱛᱚ ᱴᱨᱟᱭᱵᱟᱞ ᱠᱚᱢᱤᱭᱩᱱᱤᱴᱤ ᱟᱨ ᱡᱚᱛᱚ ᱠᱚᱢᱤᱭᱩᱱᱤᱴᱤ ᱦᱚᱲ ᱱᱚᱰᱮ ᱠᱚ ᱯᱟᱨᱯᱷᱚᱨᱢᱮᱱᱥ ᱟᱨ ᱠᱟᱞᱪᱟᱨ ᱠᱚ ᱨᱤᱯᱨᱮᱡᱮᱱᱴ ᱮᱜᱼᱟ᱾ ᱟᱨ ᱤᱧ ᱦᱚᱸ ᱚᱱᱟᱨᱤᱧ ᱯᱟᱨᱴᱤᱥᱤᱯᱮᱴ ᱟᱠᱟᱫᱼᱟ᱾ ᱟᱨ ᱱᱚᱝᱠᱟ ᱜᱮ ᱢᱟᱲᱟᱝ ᱥᱮᱫ ᱵᱚᱱ ᱞᱟᱦᱟᱜᱼᱟ ᱡᱚᱛᱚ ᱦᱚᱲ᱾ ᱛᱮᱦᱮᱧ ᱛᱟᱦᱞᱮ ᱠᱤᱪᱷᱩ ᱡᱟᱦᱟᱸ ᱟᱵᱚ ᱥᱟᱱᱛᱟᱲ ᱴᱨᱟᱰᱤᱥᱚᱱᱟᱞ ᱠᱚᱥᱴᱤᱭᱩᱢ ᱛᱟᱦᱮᱸ ᱞᱮᱱᱟ, ᱚᱱᱟ ᱢᱚᱰᱟᱨᱱ ᱛᱮᱞᱮ ᱵᱮᱱᱟᱣ ᱟᱠᱟᱫᱼᱟ᱾ ᱟᱨ ᱞᱮ ᱨᱟᱢᱯ ᱥᱳ ᱞᱮ ᱠᱚᱨᱟᱣ ᱞᱮᱜᱼᱟ ᱯᱷᱟᱥᱴ ᱴᱟᱭᱤᱢ᱾ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ Thank you so much. ଆଚ୍ଛା, ମୟୂରଭଞ୍ଜରୁ ଜଣେ ଲବ ହାଁସଦା ବାହାରିଛନ୍ତି ଆମ ସର୍କଲରେ। ଆଜ୍ଞା। ଆହୁରି ଲବ ହାଁସଦାଙ୍କ ପରି ଆହୁରି ଲୋକ କ୍ରିଏଟ୍ ହୁଅନ୍ତୁ, ସେମାନେ ଆଜ୍ଞା, ଆପଣଙ୍କ ପଛପଟେ ଠିଆ ହେଇଛନ୍ତି ସବୁ। ବହୁତ, ମୁଁ ସମସ୍ତ ସବୁ ବୋଧେ ମୋ ଓଡ଼ିଶାରେ ଯେତେ ୟୁଟ୍ୟୁବର ଅଛନ୍ତି, ତାଙ୍କଠୁ ସବୁଠୁ ଅଧିକା ମୁଁ ହିଁ ମିଟଅପ୍ କରାଏ। ମୁଁ କେଉଁଠି ବି ଯାଏ ମିଟଅପ୍ କରେ, ନୂଆ ୟୁଟ୍ୟୁବର ଆସନ୍ତି। ବାରିପଦାରେ ଚାରିଥର ମିଟଅପ୍ କରିଛି ମୁଁ। ଆଉ ଯେଉଁଠି ବି ଫେଷ୍ଟିଭାଲ୍ ହୁଏ ମୁଁ ଯାଏ, ୟା ପ୍ରୋଗ୍ରାମ୍ ହେଲା ଯାଏ। ସବୁ ୟୁଟ୍ୟୁବରଙ୍କର ସପୋର୍ଟ ଅଛି ଆଉ ସମସ୍ତଙ୍କର ଭଲ ଭ୍ୟୁ ବି ଯାଏ। ଆଉ ମୋତେ ଯଦି ଭଗବାନ ଆଶୀର୍ବାଦ ଦେଇଛନ୍ତି, ମୁଁ ସମସ୍ତଙ୍କୁ ମୋଟିଭେଟ୍ କରେ କି ଲବ ହାଁସଦା ପାଖରେ ହିଁ ନ ଅଟକନ୍ତୁ, ଲବ ହାଁସଦାଠୁ ବି ଉପରକୁ ଯାଆନ୍ତୁ, ମୋର ଆଶା। ଆଚ୍ଛା, ଲବ ହାଁସଦା ଯେତେବେଳେ ବାହାରକୁ ଯାଆନ୍ତି, କ'ଣ ଖାଆନ୍ତି, କ'ଣ ପିଅନ୍ତି? ଆଉ କ'ଣ ଖାଇବାରେ ଫେଭରେଟ୍ କ'ଣ ଅଛି? ମୋର ତ ଓଡ଼ିଶାର ହିଁ ଖାଇବା, ପଖାଳ, ଭାତ, ଡାଲି, ସେଇ ସବୁ। କିନ୍ତୁ ବାହାରେ ବାଧ୍ୟ ହେଇକି ଯାହା ମିଳେ ଖାଏ, କିନ୍ତୁ ଯାହା ମିଳେ ମାନେ ସବୁ ଖାଏନି, ତ ସେଇଆ ହିଁ। Thank you, ଧନ୍ୟବାଦ ବହୁତ ବହୁତ। ହଁ, ମୁଁ ଟିକେ ଆସିଛି ସାମ୍ନାରେ।